ཇུ་ལེ། གནས་ཚུལ་ཀུན་དང་མཉམ་པོ་ང་ཀུན་བཟང་སྒྲོལ་མ། སྲིད་བློན་ན་རེན་དར་མོ་དི་ཡིས་དེ་རིང་ནི་ཏི་ཨ་ཡོག་གི་ག་ཝར་ནིང་ཀའུན་སིལ་ལི་ཚོགས་ཐེངས་དགུ་པའི་ཚོགས་གཙོ་མཛད་དེ་འཇུག་དང་ནོག། འི་ཚོགས་པ་བོ་རྒྱལ་ས་ནིའུ་ལྡི་ལི་སྲིད་འཛིན་ནི་བཞུགས་གྲངས་སི་ཤེས་རིག་བྷ་རད་2047་བོར་ཏེ་ཡོད་དེ་ནོག། ཚོགས་པའི་རིང་ལ་འཐུས་མི་གུན་ནི་རྒྱ་གར་2047་ཚུགས་པ་ཡར་རྒྱས་ཅན་ནི་རྒྱལ་ཁག་ཅིག་གྱུར་བཅུག་ཅེས་སི་སྐོར་ལ་གྲོས་བསྡུར་མཛད་དེ་འཇུག་དང་ནོག། ཨེ་ན་ཏོས་ལ་འཐུས་མི་གུན་ནི་རྒྱ་གར་རི་སྒམ་ཡུལ་དང་གྲོང་ཁྱེར་རི་མི་མང་གུན་ནི་མི་ཚེ་ཕུད་སྟངས་བོ་མང་ང་སྤུས་དག་པོ་མཛད་ཅེས་ལ་སྲིད་གཞུང་དང་རྒྱལ་ཁག་སོ་སོའི་བར་ལ་རོགས་འབྲེལ་བརྟན་པོ་མཛད་ཅེས་སི་སྐོར་ལའང་གསུང་གྲོས་མཛད་དེ་འཇུག་དང་ནོག། གླེ་ནང་ང་རང་དབང་དགའ་སྟོན་78པ་རྩི་ཅེས་དང་འབྲེལ་ཏེ་གྲ་སྒྲིག་གུན་ནི་སྐོར་ལ་བསྐྱར་ཞིབ་མཛད་ཅེས་ལ་རྫོང་དཔོན་སན་ཏོ་སུག་དེ་བའི་དབུ་བཞུགས་སི་ནང་ང་ཚོགས་པ་ཞིག་ཚོགས་ས་མཛད་དེ་ནོག། འི་ཏུས་རྫོང་དཔོན་ནི་དགའ་སྟོན་ནི་རིང་ལ་དགོས་འདོམས་མི་ཅ་ལག་ཚང་མ་ཙམ་ཐུབ་ཨིན་ནའང་རང་ཐོན་ནི་ཅ་ལག་གུན་བཀོལ་ཅེས་དང་ཁོར་ཡུག་ག་གནོད་ཅེས་ཅན་ནི་པ་ལ་སི་ཊིག་གི་བོ་ཊལ་དང་གཞན་པ་ལ་སི་ཊིག་གི་རིགས་གུན་བཀོལ་མ་དགོས་མོལ་ཏེ་བསླབ་བྱ་སལ་ལ་མཛད་དེ་ནོག། འི་ཏུས་ཁོང་ངི་རང་དབང་དགའ་སྟོན་ལེབ་བེ་སང་སྔོན་ལ་ན་ས་གུན་ལགས་མོ་མཛད་ཅེས་དང་དགའ་སྟོན་ནི་གྲ་སྒྲིག་གུན་ཏུས་སི་ཀ་མཛད་ཅེས་ལ་འབྲེལ་ཡོད་ལས་ཁུངས་སོ་སོའི་དཔོན་པོ་གུན་ལ་བཀའ་སྤེལ་ལ་མཛད་དེ་ནོག། གླེ་རྫོང་དཔོན་སན་ཏོ་སུག་དེ་བའི་དབུ་བཞུགས་སི་ནང་ང་ཀོན་སལ་ཊེན་སི་སར་ཝིས་དང་འབྲེལ་ཡོད་དཔོན་པོ་གུན་ནི་ཚོགས་པ་ཞིག་འབོད་ད་མཛད་དེ་དང་བླངས་ལ་དང་ལ་ཆུང་ལ་གུན་ནི་ཀ་རྒྱང་ཁུངས་ཕུད་ཅེས་སི་ལས་སིར་འགོ་འཛུགས་ཅེས་སང་སྔོན་ལ་ལས་སིར་གུན་ནི་བསྐྱར་ཞིབ་མཛད་དེ་ནོག། འི་ཏུས་ཀོན་སལ་ཊེན་སི་སར་ཝིས་སི་ཁག་ཁུར་པ་གུན་ནི་དང་བླངས་ལ་དང་ལ་ཆུང་ལ་གུན་ནི་རྒྱང་ཁུངས་ཕུད་ཅེས་ལ་ས་ཀྱད་དང་གཞན་ཅ་ལག་མང་པོ་ཞིག་གི་དགོས་འདོམས་ཆ་ཅེས་དང་འི་ཊ་ནལ་གུན་ནི་བཞག་སྟེ་མི་མང་གུན་ནི་སྐྱེལ་འདྲེན་ནི་ཞབས་ཏོག་གི་ནང་ང་ཕན་ཐོགས་ཆེན་མོ་ལེབ་ཅེས་ཡོད་ཁན་ནི་སྐོར་ལ་པྲེ་ཟེན་ཊེ་ཤན་བརྒྱུད་དེ་ཞིབ་གསལ་བཤད་ད་མཛད་དེ་ནོག། འི་ཏུས་རྫོང་དཔོན་ནི་ཁ་རུ་དང་ཉོ་མི་ཨེས་ཌི་ཨེམ་གུན་ལ་ཀོན་སལ་ཊེན་སི་སར་ཝིས་སི་ཁག་ཁུར་པ་གུན་དང་མཉམ་པོ་ཨོ་གསྟ་ཏི་བདུན་ཞག་དང་པོའི་ནང་ང་ཟུང་འབྲེལ་ལ་ཞིབ་དཔྱོད་དེ་ལས་སིར་ཞིག་ཧྲུལ་ཅེས་ལ་བསླབ་བྱ་སལ་ལ་མཛད་དེ་ནོག། ལ་དྭགས་གཞུང་མངའ་སྡེའི་བང་མཛོད་ལས་ཁུངས་སི་ཕྱོགས་ནེ་གློག་ཤུགས་ལས་ཁུངས་སི་དཔོན་པོ་དང་ལས་བྱེད་པ་གུན་ལ་Ladakh Integrated Financial Management System མི་ནང་ང་བཟོ་སྐྱོར་ཁྱོངས་ཏེ་ཡོད་ཁན་གུན་ནི་སྐོར་ལ་སྦྱོང་བརྡར་སལ་ལ་མཛད་དེ་ནོག། འི་ཏུས་LIFMS སི་ནོ་ཌལ་ཨོ་ཕི་སར་འཇིགས་མེད་རྣམ་རྒྱལ་དང་གཞན་ཁག་ཁུར་པ་གུན་ནི་ལས་ཁུངས་སོ་སོའི་དགོས་འདོམས་དང་བསྟུན་ཏེ་LIFMS སི་ནང་ང་བཟོ་སྐྱོར་ཁྱོངས་ཏེ་ཡོད་ཁན་གུན་ནི་སྐོར་ལ་ཤེས་རྒྱ་སྤེལ་ལ་མཛད་དེ་ནོག། དེ་རིང་སྲིད་འཛིན་ཟུར་པ་ཌོག་ཊར་ཨེ་པི་ཇེ་ཨབ་དུལ་ཀ་ལམ་མི་གྲོངས་ཞག་གི་ལོ་སྟོན་དགུ་པའི་སྐབས་སྐུ་གཤེགས་སྒོ་སྐྱོང་ང་དད་གུས་གང་ཤན་ཞུན་ཅིག་བཏང་ངེ་ནོག། མི་ཟའིལ་མེན་ཨོཕ་ཨིན་ཌི་ཡའི་མཚན་ནི་ཀ་སྐད་གྲགས་ཅན་སྐུ་གཤེགས་ཌོག་ཊར་ཨབ་དུལ་ཀ་ལམ་ཁོང་རང་ངི་སྐུ་ཚེའི་ནང་ང་ཚན་རིག་ཞིབ་དཔྱོད་དང་བཟོ་ཐབས་སི་ལས་ཁག་གི་ནང་ང་ཕྱག་ལས་གང་ཤན་མཛད་ཅེས་དང་མཉམ་པོ་རྒྱ་གར་རི་སྲིད་འཛིན་ནི་ཚུལ་ལ་ཡུལ་ལི་མི་མང་གུན་ལ་ཞབས་ཏོག་གང་ཤན་ཞུ་བ་མཛད་དེན་པིན། National Testing Agency UG NEET Revised Final Score Card གུན་ཕིང་ང་མཛད་དེ་ནོག། ནིཊ་ཏི་རྒྱུགས་སི་ནང་ང་ཁག་ལེན་ཏེ་ཡོད་ཁན་རེ་ལྟོས་པ་གུན་ནི་རང་རང་ངི་རྒྱུགས་སི་གྲུབ་འབྲས་གུན་nta.ac.in དང་neet.ntaonline.in གུན་ནི་ཀ་ནེ་ཐུགས་རྒྱུས་མཛད་ཐུབ་ཅེས་ཨིན་ནོག། པེ་རིས་ཨོ་ལིམ་པིག་2024དང་མཚན་ལ་པེ་རིས་སི་སིན་གཙང་པོའི་མདུན་ལ་མཛད་སྒོ་རྒྱས་པ་ཞིག་དང་མཉམ་པོ་འགོ་འཛུགས་སོང་སྟེ་ནོག། རྒྱ་གར་རི་བེཌ་མིན་ཊོན་རྩལ་པ་དང་ལན་གཉིས་ཨོ་ལིམ་པིག་མེ་ཌལ་བསྣམས་ས་མཛད་ཁན་པི་ཝི་སིན་དུ་ཐེ་ཏེ་རྒྱ་གར་རི་རྩལ་པ་117ནེ་འི་རྩལ་ལེང་སི་ནང་ང་ཁག་ལེན་ནིན་ཅིག་བཏང་ངེ་ནོག། पेरिस ओलंपिक 2024 का प्रचार अब तक के सबसे ग्रीनेस्ट ओलंपिक के रूप में किया है। इस बार के ओलंपिक खेलों के आयोजन में कार्बन उत्सर्जन की मात्रा पिछले ओलंपिक खेलों के मुकाबले आधी हो जाएगी। पेरिस ओलंपिक के आयोजकों ने खेलों के लिए नए स्टेडियम और आयोजन स्थल बनाने में भी कटौती, नए आधारभूत ढांचे के निर्माण की सामग्री में भी लकड़ी को प्रमुखता दी गई है। वहीं लो कार्बन कंक्रीट का इस्तेमाल किया गया है। अंतर्राष्ट्रीय ओलंपिक समिति की कोशिश है कि ओलंपिक से जुड़े हितधारकों तथा खेल प्रशंसकों को जलवायु परिवर्तन के खतरों के प्रति भी आगाह किया जाए, ताकि दुनिया भर में पर्यावरण संरक्षण की मुहिम को बल मिल सके। फ्रांस ཨིན་ན་དང་མཉམ་པོ་གནས་ཚུལ་ཐོན། ཇུ་ལེ།